အားလုံးပဲမင်္ဂလာပါမလေးတကယ်ကိုအစီအစဉ်မှပြန်လည်ကြိုဆိုပါရစေဒီနေ့ဗီဒီယိုလေးမှာဆိုရင်မလေးစကားလုံးအသေးပဲကျွန်တော်ပြောပြပေးသွားမှာပဲဖြစ်ပါတယ်ဒီဗီဒီယိုလေးမှစတင်ခင်မှာကျွန်တော်ရဲ့ channel ကို subscribe မနှိပ်ရသေးတယ်လို့ရှိရင် subscribe လေးတစ်ချက်နှိပ်ပြီးအားပေးသွားပါလို့တောင်းဆိုပါတယ်မလေးလိုကလင်းနစ်မြန်မာလိုစေကန်မလေးလိုကလင်းနစ်မြန်မာလိုစေကန်မလေးလို hospital မြန်မာလိုစေယုံမလေးလို hospital မြန်မာလိုစေယုံမလေးလို demand မြန်မာလိုဖြားနာသည်မလေးလို demand မြန်မာလိုဖြားနာသည်မလေးလို circuit မြန်မာလိုနာကျင်သည်မလေးလို circuit မြန်မာလိုနာကျင်သည်မလေးလို batot မြန်မာလိုချောင်းဆိုးသည်မလေးလိုဘာတုတ်မြန်မာလိုချောင်းဆိုးသည်မလေးလိုစာကစ်လဲဟဲမြန်မာလိုလဲပင်နာသည်မလေးလိုစာကစ်လဲဟဲမြန်မာလိုလဲပင်နာသည်မလေးလိုပင်းနင်းကပလာမြန်မာလိုခေါင်းမူသည်မလေးလိုပင်းနင်းကပလာမြန်မာလိုခေါင်းမူသည်မလေးလိုစာကစ်ဂီဂီမြန်မာလိုသွားကြိုက်သည်မလေးလိုစာကစ်ဂီဂီမြန်မာလိုသွားကြိုက်သည်မလေးလိုစာကစ်ပရိုမြန်မာလိုပိုက်အောင်သည်မလေးလိုစာကစ်ပရိုမြန်မာလိုပိုက်အောင်သည်မလေးလိုစာကစ်မာတာမြန်မာလိုမျက်စိနာသည်မလေးလိုစာကစ်မာတာမြန်မာလိုမျက်စိနာသည်မလေးလိုဂါတာမြန်မာလိုရာရန်ချင်းမလေးလိုဂါတာမြန်မာလိုရရန်ချင်းမလေးလိုဆဆမမြန်မာလိုအေးအေးမိချင်းမလေးလိုဆဆမမြန်မာလိုအေးအေးမိချင်းမလေးလိုလူကမြန်မာလိုအနာထိခိုက်ရှာနာမလေးလိုလူကမြန်မာလိုအနာထိခိုက်ရှာနာမလေးလိုမွန်တမြန်မာလိုအော့အန်ဒီမလေးလိုမွန်တမြန်မာလိုအော့အန်သည်မလေးလိုဒါရာတင်ကြီးမြန်မာလိုသွေးရောယောဂမလေးလိုဒါရာတင်ကြီးမြန်မာလိုသွေးရောယောဂမလေးလိုဒါရာရန်သာမြန်မာလိုသွေးအားနေယောဂမလေးလိုဒါရာရန်သာမြန်မာလိုသွေးအားနေယောဂမလေးလိုစိစနာဖာမြန်မာလိုအသက်ရှူမွာခြင်းမလေးလိုစိစနာဖာမြန်မာလိုအသက်ရှူမွာခြင်းမလေးလိုကင်ချင်းမနစ်မြန်မာလိုစီဂျိုမလေးလိုကင်ချင်းမနစ်မြန်မာလိုစီဂျိုမလေးလိုချီရစ်ပယ်ရစ်မြန်မာလိုဝိုင်းရှော့ခြင်းမလေးလိုချီရစ်ပယ်ရစ်မြန်မာလိုဝိုင်းရှော့ခြင်းမလေးလိုစမ်ဘီလစ်မြန်မာလိုဝိုင်းချုပ်ခြင်းမလေးလိုစမ်ဘီလစ်မြန်မာလိုဝမ်းချုပ်ခြင်းမလေးလိုရူအန်မြန်မာလိုအဖူးအကျိတ်မလေးလိုရူအန်မြန်မာလိုအဖူးအကျိတ်မလေးလိုဘဲစင်မြန်မာလိုနှာချေသည်မလေးလိုဘဲစင်မြန်မာလိုနှာချေသည်မလေးလိုမွားမြန်မာလိုပြို့သည်မလေးလိုမွားမြန်မာလိုပြို့သည်မလေးလိုဥပတ်မြန်မာလိုစေမလေးလိုဥပတ်မြန်မာလိုစေမလေးလိုစေဟတ်မြန်မာလိုကျမ်းမာခြင်းမလေးလိုစေဟတ်မြန်မာလိုကျမ်းမာခြင်းဟုတ်ကဲ့ပါဒီစကားလုံးတွေအားဆိုရင်ကျွန်တော်တို့စေယုံစေကံသွားလို့ရှင်ပြောရမယ့်စကားလုံးတွေအသုံးဝင်မဲ့စကားလုံးတွေပါတကယ်လို့ရောက်လို့ရှိရင်ဆရာဝန်ကတော့မင်းပါပဲအပမဆာလာအဘာဖြစ်တာလဲပေါ့နော်အပစကစ်အဘာနာချင်းကခဲတာလဲပေါ့သူတို့မေးတာတကယ်လို့ကိုကဖြားနာတယ်ဆိုရင်ဆာယာအရဒမန်ကျွန်တော်ဖြားနာတယ်ပေါ့တကယ်လို့ကိုကချောင်းဆိုးတယ်ဆိုရင်ဆာယာအရဘတ်တိုချောင်းဆိုးတယ်ကိုကလဲပင်းနာတယ်ဆိုရင်ဆာယာစကစ်လဲဟဲကျွန်တော်လဲပင်းနာတယ်ပေါ့အမျိုးမျိုးပေါ့ကိုဘာဖြစ်တာလဲပေါ့နော်ဒီစကားမှာပါတယ်တကယ်လို့ကိုကမျက်စိနာရင်ဆရာစကိမတာအဲဒါမျိုးပြောမယ်ရာရရန်လာဆိုရင်ဆရာရဂါတာကိုယ်ဖြစ်တဲ့ဟောပြောပြမယ်ဒီကြိုင်သူပြန်မင်းမယ်ဆူရပရပဟာရီ
ပနေရှိပြီလေပေါ့တကယ်လို့ကိုကဖျားတာနာတာဆိုရင်လည်းပနေရှိပြီလေကိုဖျားတာကိုကနှင်းရရှိပြီဆိုရင်လည်းဆယ်ဆိုတာဓမ္မဒုဝဟာရီအချောင်းဆိုးလာသူမဲမဲအရဘတ်တော့ကချောင်းဆိုးလာကိုကချောင်းဆိုးတယ်ဆိုရင်ရဆယ်ရဘတ်တော့ပေါ့အဲ့လိုမျိုးပြောတာပါနော်ဟုတ်ကဲ့ပါကျွန်တော်ဗီဒီယိုလေးကိုအခုလိုကြည့်ရှုပေးတဲ့အတွက်အားလုံးကျေးဇူးတင်ပါတယ်နောက်ဗီဒီယိုမှာတစ်ခါပြန်တွေ့ပါမယ်